ရက္ခ ပြည်သူပြည်သားတို့အားလုံး သာလီစွာ ညစာ ဖြစ်ကြပါ။ ကျွန်တော်တို့ Arakan Prison Media ၏ ညစာဖတ် သတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1387 ခုနှစ် နံရုံလပြည့်ကျော် 6 ရက်၊ ခရစ်နှစ် 2025 ခုနှစ်၊ ဇွန် 16 ရက်၊ တနင်္လာနေ့ ညစာဖတ် သတင်း အစီအစဉ်ကိုလည်း ကျွန်တော် တညဦးနဲ့အတူ အကျွမ်း မင်းခိုင်တေက တာဝန်ယူ တင်ဆက်ပေးလောက်ပါစို့ပါ။ ဟုတ်ပါယ မမင်းခိုင်တေ၊ ယနေ့ ညစာဖတ် နားထောင်ကြရဖို့ သတင်းတွေက မင်းပြားဒေသခံ နှစ်ယောက်ကို စစ်ကောင်စီ ဖမ်းဆီးလိုက်ပါတယ်။ ပုဏ္ဏားကျွန်း စစ်ဘေးရှောင်တွေအတွက် သိန်း 240 ကို ပရဟိတအသင်းတွေကိုယ်စား ဆရာဝေဟန်အောင်က လာရောက်လှူဒါန်းဆိုတဲ့ သတင်းတို့ပါ။ ယသတင်းတွေအပြင် ပဒန်းမှာ ရခိုင်ဒေသခံ နှစ်ယောက်ကို စစ်ကောင်စီ ဖမ်းဆီး ငွေညှိဆိုတဲ့ သတင်းတို့ ဖြစ်ပါတယ်။ မမင်းခိုင်တေဘက်က ရောက်ရှိနေတဲ့ သတင်းတွေကိုလည်း တစ်ခါလောက် ပြောပြပေးပါဦးနော်။ ဟုတ်ပါယ ကိုတညဦး၊ ကျွမ်းဘက်က ရောက်ရှိနေတဲ့ ပြည်ပသတင်းတွေကတော့ခါ နောင်ချိုမှာ စစ်ကောင်စီနဲ့ TNLA တို့ တိုက်ပွဲ ဖြစ်ပွားနေပါတယ်။ CRPH က နန်းစီဒီအမ်အတိကို အရေးယူဖို့ ဥပဒေပြဋ္ဌာန်းချက်အပေါ် ဗကသအဖွဲ့ချုပ် ပြင်းပြင်းထန်ထန် ကန့်ကွက်ရှုတ်ချပါတယ်။ ယူကရိန်းစစ်သား ရုပ်အလောင်း 1200 ကျော်ကို ယူကရိန်းသို့ ရုရှားလွှဲပြောင်းဆိုတဲ့ သတင်းတွေ အပါအဝင် နောက်ဆုံးရ အားကစားသတင်းတွေကိုလည်း ပြောပြပေးလောက်ပါစို့ပါ။ အရင်ဆုံးအနေနဲ့ ကိုတညဦးဘက်က ရောက်ရှိနေတဲ့ ပြည်တွင်းသတင်းတွေကိုလည်း တစ်ခေါက်လောက် ပြောပြပေးပါဗလား။ မင်းပြားဒေသခံ နှစ်ယောက်ကို စစ်ကောင်စီ ဖမ်းဆီးလိုက်တဲ့ သတင်းနဲ့ စပါမယ်။ လူမှုကွန်ရက်မှာ ဝေဖန်ရေးသားတယ်လို့ ဆိုပနာ ဇွန် 14 ရက်နေ့ ညစာက မင်းပြားဒေသခံ နှစ်ယောက်ကို အကြမ်းဖက် စစ်ကောင်စီက ဖမ်းဆီးထားတယ်လို့ ဒီနေ့ ဇွန် 16 ရက်နေ့ထုတ် စစ်ကောင်စီပိုင် သတင်းစာတိမှာ ဖော်ပြထားပါတယ်။ ဖမ်းဆီးခံရတဲ့ လူနှစ်ယောက်ကတော့ခါ မင်းပြားမြို့နယ် ငရမရွာက ကိုသန်းထွန်းနဲ့ မင်းပြားမြို့နယ် မင်းဖူးရွာက ကိုခိုင်ဖြိုးခန့် ခေါ် အငိုသံတို့ ဖြစ်ကြပါတယ်။ နိုင်ငံတော် တည်ငြိမ်အေးချမ်းရေးကို ပျက်ပြားစေရန် ရည်ရွယ်ကာ လူမှုကွန်ရက်စာမျက်နှာပေါ်၌ လှုံ့ဆော်ခြင်း၊ ဝါဒဖြန့်ခြင်းများ ပြုမူလုပ်ဆောင်ခသည် သန်းထွန်း ဖေ့စ်ဘုတ်အကောင့်ပိုင်ရှင် မင်းပြားမြို့နယ် ငရမရွာနေ သန်းထွန်းအား ည 6 နာရီ မိနစ် 50 မှာ၎င်း၊ ခိုင်ဖြိုးခန့် ဖေ့စ်ဘုတ်အကောင့်ပိုင်ရှင်ဖြစ်သူ မင်းပြားမြို့နယ် မင်းဖူးရွာနေ ခိုင်ဖြိုးခန့် ခေါ် အငိုသံအား ည 9 နာရီတွင်၎င်း သက်ဆိုင်ရာ ရဲစခန်းအသီးသီးမှာ တရားဥပဒေနှင့်အညီ ဖမ်းဆီးထိန်းသိမ်း အမှုဖွင့်လှစ် အရေးယူဆောင်ရွက်ခကြောင်း သတင်းရရှိတယ်လို့ ဖော်ပြထားပါတယ်။ အကြမ်းဖက် စစ်ကောင်စီကြောင့် အဆိုပါ မင်းပြားဒေသခံ နှစ်ယောက်ကို ဇွန် 14 ရက်နေ့မှာ ဖမ်းဆီးခစွာ ဖြစ်ကလဲ ဇာနည်းမှာ ဖမ်းဆီးခလဲဆိုစွာတော့ ဖော်ပြထားစွာ မရှိပါ။ အလားတူ စစ်ကောင်စီကြောင့် ကုန်ခတဲ့ မတ် 15 ရက်နေ့ကလည်း လူမှုကွန်ရက်ထက်မှာ ဝေဖန်ရေးသားခတယ်လို့ ဆိုပနာ မန္တလေးတိုင်း ပြင်ဦးလွင်မြို့နယ် ရေချမ်းအိုးရွာမှာ စစ်ဘေးရှောင်နေတဲ့ တောင်ကုတ်ဒေသခံ ကိုနေစိုး ခေါ် သူရိယစိုးကို မတရားဖမ်းဆီးလိုက်ခပါသေးတယ်။ အကြမ်းဖက် စစ်ကောင်စီကြောင့် ကုန်ခတဲ့ 2021 ခုနှစ် ဖေဖော်ဝါရီ 1 ရက် အာဏာသိမ်းချေကပင် အခု 2025 ခုနှစ် ဖေဖော်ဝါရီလအထိ သူတို့ကို လူမှုကွန်ရက်ထက်မှာ ဝေဖန်ရေးသားတယ်လို့ ဆိုပနာ ရခိုင်အပါအဝင် မြန်မာပြည်အနှံ့က ပြည်သူ 1884 ယောက်ကို ဖမ်းဆီးထားကြောင်း Data for Myanmar ၏ ဖေဖော်ဝါရီ 28 ရက်နေ့ ထုတ်ပြန်ချက်အရ သိရှိရပါတယ်။ အရာတစ်ပုဒ်အနေနဲ့ ပုဏ္ဏားကျွန်း စစ်ဘေးရှောင်တွေအတွက် သိန်း 240 ကို ပရဟိတအသင်းတွေကိုယ်စား ဆရာဝေဟန်အောင်က လာရောက်လှူဒါန်းတဲ့ သတင်းပါ။ ပုဏ္ဏားကျွန်းမြို့နယ်က စစ်ဘေးရှောင် အိမ်ထောင်စု 480 ခိုလှုံနေတဲ့ စစ်ဘေးရှောင်စခန်းတစ်ခုအတွက် သိန်း 240 ကျပ်ကို ပရဟိတအသင်းတွေကိုယ်စား ဇွန် 14 ရက်နေ့မှာ လာရောက်လှူဒါန်းခတယ်လို့ ဆရာဝေဟန်အောင်၏ ဖေ့စ်ဘုတ်ပေ့ချ်မှာ ထုတ်ပြန်ထားပါတယ်။ ယင်းသို့ လှူဒါန်းမှုမှာ တစ်အိမ်ထောင်စုကို ငွေ 5000 စီ လှူဒါန်းခတယ်လို့လည်း ဆိုပါတယ်။ ဒေလှူဒါန်းမှုမှာ မြို့မဲရခိုင်လူငယ်ပရဟိတအသင်း မလေးရှားက သိန်း 100 ကျပ်၊ ပြည်တွင်းပြည်ပ ရခိုင်လူငယ်ပရဟိတအသင်းက 62 သိန်းကျပ်၊ ညီနောင်မဟာမိတ်လေးသင်းက သိန်း 60 ကျပ်၊ 520 ကျပ် အဝေးပြေးရောက် သူငယ်ချင်းပရဟိတအသင်းက 32 သိန်းကျပ်တို့ကို ထည့်သွင်းလှူဒါန်းခတယ်လို့ ဆိုပါတယ်။ ယင်းပိုင်လှူဒါန်းမှုအတွက် အသင်းသူအသင်းသားတိနှင့်တကွ စေတနာရှင်တိအားလုံး ကိုယ်၏ကျန်းမာခွင့် စိတ်၏ချမ်းသာခွင့်တိနှင့် ပြည့်စုံနိုင်ကြပါစေလို့ စစ်ဘေးရှောင်တိကိုယ်စား ဆရာဝေဟန်အောင်က ကျေးဇူးတင်ကြောင်း ပြောဆိုထားပါတယ်။ ဆက်လက်ပြီးကလည်း ပဒန်းမှာ ရခိုင်ဒေသခံ နှစ်ယောက်ကို စစ်ကောင်စီ ဖမ်းဆီး ငွေညှိပါတယ်။ မကွေးတိုင်း ပဒန်းမြို့မှာ ယာယီတည်းခိုနေတဲ့ ရခိုင်ဒေသခံ အမျိုးသားနှစ်ယောက်ကို ဇွန် 14 ရက်နေ့ ညမှာ စစ်ကောင်စီတပ်ဖွဲ့ဝင်တွေက ဖမ်းဆီး ငွေညှိခတယ်လို့ ဒေသခံတွေက ပြောပါတယ်။ ဖမ်းဆီး ငွေညှိခံရတဲ့ လူတွေဆို မြေပုံမြို့နယ် ဥက္ကံရွာက ကိုအောင်ဖန်းနဲ့ ကိုအောင်ဇေတို့ ဖြစ်ပါတယ်။ ကိုအောင်ဖန်းနဲ့ ကိုအောင်ဇေတို့ နှစ်ယောက်ဆို နိုင်ငံခြားက လာလူတိ ဖြစ်ပြီးကေ ပဒန်းမြို့ကတဆင့် ရခိုင်ကို ပြန်ဖို့လို့ ပဒန်းမြို့မှာ ယာယီတည်းခိုနေစဉ် ဇွန် 14 ရက်နေ့ ညအချိန်မှာ စစ်ကောင်စီ၏ တပ်မ 99 က တပ်ဖွဲ့ဝင်တိ လာရောက်ပြီးကေ အတင်းအဓမ္မ ရိုက်နှက်ဖမ်းဆီးပနာ နတ်ရေကန် ဆီဆိုင်ဂိတ်ကို ခေါ်ဆောင်လာတယ်လို့ ဒေသခံတွေက ပြောပါတယ်။ ယင်းနောက် ပဒန်းရှိ ကိုအောင်ဖက်နှင့် ကိုအောင်ဇေရို၏ အသိမိတ်ဆွေတို့က စစ်ကောင်စီတပ်ဖွဲ့ဝင်တို့ကို တောင်းပန်ခံခဲ့သည့်အတွက် ငွေသိန်း 50 တောင်းပန်ကာ ပြန်လွှတ်ပေးလိုက်တယ်လို့ သိရပါသည်။ အကြမ်းဖက် စစ်ကောင်စီကြောင့် ပြီးခဲ့တဲ့ မတ်လ 14 ရက်နေ့ကလည်း ငဖက်မြို့နယ် ပဒန်းမြို့က အမျိုးသမီးအပါအဝင် ရခိုင်လူမျိုး 10 ကျော်ကို မတရားဖမ်းဆီးခံပါသေးသည်။ ဟုတ်ပါ ယင်းကိုတညအို ကျွဲဘော်ကို ရောက်ဟိနေ ပြည်ပသတင်းတိထဲက ယင်းဆုံးတစ်ပုဒ်အနေနဲ့ နောင်ချိုမှာ စစ်ကောင်စီနဲ့ TNLA ရို့ တိုက်ပွဲတိ ဖြစ်ပေါ်နေပါရေ။ တအာင်းပြည် နောင်ချိုမြို့နယ်ဟိ အင်မတီရွာ၊ ရေမောင်းတန်းရွာနဲ့ လပန်ကုန်းရွာတိမှာ အကြမ်းဖက် စစ်ကောင်စီနဲ့ တအာင်းတပ်မတော် TNLA ရို့ တိုက်ပွဲဖြစ်ပွားခကြောင်း ဇွန် 15 ရက်နေ့မှာ PSLF/TNLA က သတင်းထုတ်ပြန်ထားပါရေ။ ထုတ်ပြန်ချက်အတိုင်း ဇွန် 15 ရက်နေ့ မွန်းတည့်ပိုင်းလောက်က အင်မတီရွာနဲ့ ရေမောင်းတန်းရွာ၊ လပန်တန်းရွာရို့မှာ အကြမ်းဖက် စစ်ကောင်စီနဲ့ TNLA ရို့ တိုက်ပွဲဖြစ်ပွားခရေလို့ ဖော်ပြထားပါရေ။ အဆိုပါ တိုက်ပွဲတိအတွက် အကြမ်းဖက် စစ်ကောင်စီဖက်က လက်နက်ကြီး ၉ လုံး၊ အစစ်ဗုံး 37 လုံးနဲ့ ဗုံး 35 လုံး ပစ်ကူတိုက်ခိုက်ခပါရေ။ ယင်းအပြင် တိုက်ပွဲဖြစ်ပွားခမရှိရေ ရွှေညောင်ပေါ်ရွာကိုလည်း အကြမ်းဖက် စစ်ကောင်စီက ရေရွှေရှားဟိဟိ လက်နက်ကြီး သုံးလုံးနဲ့ ပစ်ခတ်တိုက်ခိုက်ခပါရေ။ ကုန်ခါရေ ဇွန် 14 ရက်နေ့ကလည်း ရွှေသန်း၊ ပနဲကုန်း၊ သာယာကုန်းနဲ့ လပန်ကုန်းရွာတိမှာ အကြမ်းဖက် စစ်ကောင်စီနဲ့ TNLA ရို့ တိုက်ပွဲဖြစ်ပွားခပါရေ။ တိုက်ပွဲကြောင့် အကြမ်းဖက် စစ်ကောင်စီဖက်က လက်နက်ကြီး အလုံး 80 နဲ့ ဗုံး 26 လုံး ပစ်ကူတိုက်ခိုက်ခရေလို့ ဆိုပါရေ။ မြန်မာပြည်မှာ မတ်လ 28 ရက်နေ့က လှုပ်ခတ်ခရေ အင်အားပြင်း ငလျင်ကြောင့် ညီနောင်မဟာမိတ်သုံးဖွဲ့ကနေ မနက် ငလျင်ဒဏ်သင့် ပြည်သူတိနဲ့ လူသားချင်းစာနာထောက်ထားရေး လုပ်ငန်းတိကို ဆောင်ရွက်နိုင်ရေးအတွက် ထိုးစစ်ဆင်စော်တိကို မပြုလုပ်ဘဲ တစ်ဖက်သတ် အပစ်ရပ်စဲထားစော်ကို အခွင့်ကောင်းယူမနက် အကြမ်းဖက် စစ်ကောင်စီက အဆက်မပြတ် ထိုးစစ်ဆင်တိုက်ခိုက်စော်တိ ပြုလုပ်လျက်ဟိနေပါရေ။ ယင်းကြောင့် မိဖက်ပြည်သူတိအနေနဲ့ အကြမ်းဖက် စစ်ကောင်စီ၏ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စွဲရေးသတိဟိက့ဖို့၊ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာက့ဖို့ PSLF/TNLA က သတိပေးညွှန်ကြားထားပါရေ။ ဆက်လက်ပြီးကေ CRPH က နော CDM တိကို အရေးယူဖို့ ဥပဒေပြဋ္ဌာန်းခွင့်အပေါ် ဗကသ အဖွဲ့ချုပ် ပြင်းပြင်းထန်ထန် ကန့်ကွက်ရှုတ်ချပါရေ။ ပြည်ထောင်စုလွှတ်တော် ကိုယ်စားပြုကော်မတီ CRPH က အကြမ်းမဖက် အာဏာဖီဆန်ရေး လှုပ်ရှားမှု CDM မှာ မပါဝင်ရေ ဝန်ထမ်းတိကို အရေးယူဖို့ ဥပဒေပြဋ္ဌာန်းခွင့်ကို ပြင်းပြင်းထန်ထန် ကန့်ကွက်ရှုတ်ချကြောင်း ဗမာပြည်လုံးဆိုင်ရာ ကျောင်းသားသမဂ္ဂအဖွဲ့ချုပ်က ဇွန် 15 ရက်နေ့မှာ ထုတ်ပြန်ပါရေ။ CRPH ရဲ့ အကြမ်းမဖက် အာဏာဖီဆန်ရေး လှုပ်ရှားမှုဆိုင်ရာ နိုင်ငံဝန်ထမ်းဥပဒေကို ဇွန် 13 ရက်နေ့မှာ ထုတ်ပြန်ခပြီး အဆိုပါဥပဒေရဲ့ တော်လှန်ရေးလိုအပ်ချက်နဲ့ ဆန့်ကျင်နေရေပိုင် ဒီမိုကရေစီ စံချိန်စံညွှန်းတိနဲ့လည်း ကွဲလွဲနေစော်ကြောင်း ပြင်းပြင်းထန်ထန် ကန့်ကွက်ရှုတ်ချကြောင်း ဖော်ပြထားပါရေ။ ယင်းအပြင် CDM လှုပ်ရှားမှုတိကို ဥပဒေနဲ့ အာဏာသုံးမနက် လုပ်ယူဖန်တီးလို့မရကြောင်း၊ တော်လှန်ရေးတစ်ရပ် ဆောင်ရွက်ရာမှာ မိမိအင်အားစုကို စုစည်း၊ ဂ့အလူတိကို စည်းရုံးမနက် ရန်သူကို ကိုယ့်ဖာသာ ဖြစ်လာအောင် ကြိုးစားရဖို့ ဖြစ်ပြီး CRPH ၏ ဥပဒေမှာ ဆန့်ကျင်ဘက် ဖြစ်နေရေလို့ ဆိုပါရေ။ ဥပဒေ မပြဋ္ဌာန်းရသေးရေ ကာလတိကပင် တော်လှန်ရေးဒေသတိမှာ နော CDM ဝန်ထမ်းတိနဲ့ ကျောင်းသားကျောင်းသူတိကို ခွဲခြားဆက်ဆံခွင့်နဲ့ ပြစ်ဒဏ်ပေးရေ ဖြစ်စဉ်တိကို အများအပြား တွေ့ဟိခပြီး ယင်းပိုင် အခြေအနေမှာ ဒေဥပဒေ ထုတ်ပြန်စော်ရေ ပိုလို့ဆိုးရွားရေ နောက်ဆက်တွဲ အခြေအနေတိကို ဖြစ်စေရေလို့ ဖော်ပြပါရေ။ ယင်းကြောင့် CRPH ၏ ဥပဒေအရ၊ စံနှုန်းအရ၊ နိုင်ငံရေးအရ၊ အကျိုးအကြောင်းအရ တစ်ခုပိုင်လည်း လက်ခံနိုင်စရာ မရှိရေအတွက် ပြင်းပြင်းထန်ထန် ကန့်ကွက်ရှုတ်ချပြီး ဥပဒေကြောင့် ဖြစ်လာရေ နောက်ဆက်တွဲ ကိစ္စတိကို CRPH က တာဝန်ယူရဖို့ ဖြစ်ကြောင်း သဘောထား ထုတ်ပြန်ထားပါရေ။ နောက်ဆုံးတစ်ပုဒ်အနေနဲ့ ယူကရိန်းစစ်သား ရုပ်အလောင်း 1200 ကျော်ကို ယူကရိန်းသို့ ရုရှား လွှဲပြောင်းလိုက်ပါရေ။ စစ်ပွဲကြောင့် သိမ်းဆည်းရမိရေ ယူကရိန်းစစ်သား ရုပ်အလောင်း 1200 ကျော်ကို ယူကရိန်းဖက်သို့ ရုရှားက ကုန်ခါရေ ဇွန် 15 ရက်နေ့မှာ ပို့ပေးလိုက်ကြောင်း နှစ်ဖက်စလုံးက အတည်ပြုပါရေ။ ရုရှားဖက်ကနေ ကရိုစစ်သား ရုပ်အလောင်း 1200 ကျော်ကို ပို့ပေးလိုက်ပါရေ။ ယင်းပိုင် ပို့ပေးစော်က ရုရှားနဲ့ ယူကရိန်းကြား အစ္စတန်ဘူလ် သဘောတူညီချက် တစ်စိတ်တစ်ပိုင်းအရပါလို့ ယူကရိန်းကာကွယ်ရေးဝန်ကြီး Rustem Umerov က ဆိုပါရေ။ ယင်းနဲ့အတူ ယူကရိန်းအနေနဲ့လည်း တိုက်ပွဲတိအတွက် အရှင်ဖမ်းမိခရေ ရုရှားစစ်သုံ့ပန်း 27 ယောက်ကို ရုရှားလက်သို့ လွှဲပြောင်းပေးပြီးပြီလို့ Umerov က ဆက်ပြောပါရေ။ အရင်ကလည်း ရုရှားနဲ့ ယူကရိန်းကြား စစ်သုံ့ပန်းလဲလှယ်မှု သုံးကြိမ် ပြုလုပ်ထားကြောင်း ရုရှားပိုင်သတင်းမှာ ဖော်ပြထားပြီး အရေအတွက် အတိအကျကိုတော့ ဖော်ပြလို့ မထားပါ။ တိုက်ပွဲတိ ဆက်ဖြစ်နေကေတေကြားက ရုရှားနဲ့ ယူကရိန်းရို့စွာ ဒေခု ဇွန်လ ပထမအပတ်အတွင်း တူရကီနိုင်ငံ အစ္စတန်ဘူလ်မြို့မှာ တွေ့ဆုံဆွေးနွေးခခဲ့ပြီး နှစ်ဖက် အပြန်အလှန် စစ်သားရုပ်အလောင်းတိ လဲလှယ်ဖို့၊ ကျန်းမာရေးမကောင်း ဒဏ်ရာရထားရေ စစ်သုံ့ပန်းရို့နဲ့ အသက် 25 နှစ်အောက် ငယ်ရေ စစ်သုံ့ပန်းကို လဲလှယ်ဖို့ သဘောတူညီခခဲ့တယ်လို့ သိရှိရပါရေ။ ဟုတ်ပါ ယင်းမမိတ်ဆွေတိ၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးကြပါမယ်။ ဂက်တူဆိုကို အီတလီ နည်းပြရာထူး ခန့်လိုက်တေ သထောင်းနန့် စပါမယ်။ အီတလီ ဘောလုံးအဖွဲ့ချုပ် FIGC စွာ သူရို့ နိုင်ငံ လက်ရွေးစဉ်အသင်း ခေါင်းဆောင်နန့် ကွင်းလယ်ကစားသမားဟောင်း ဖြစ်သူ ဂျင်နာရို ဂက်တူဆိုကို နည်းပြသစ်ရာထူး ခန့်အပ်လိုက်ကြောင်း ဇွန် 15 ရက်နေ့ FIGC က ဖော်ပြခပါရေ။ FIGC ဖက် က အသက် 47 နှစ်အရွယ် ဂက်တူဆိုကို အမေရိကန်၊ ကနေဒါ၊ မက္ကဆီကိုရို့ လက်ခံကျင်းပဖို့ဟိုင်ရေ 2026 ကမ္ဘာ့ဖလားပြိုင်ပွဲ အပါအဝင် 1 နှစ်စာချုပ် ချုပ်ဆိုထားကြောင်း Reuters သထောင်း က ဖော်ပြပါရေ။ ဂက်တူဆိုစွာ အီတလီဘောလုံးလောက၏ သင်္ကေတ ဖြစ်ပါရေ။ သူ၏ စိတ်ဓာတ်တက်ကြွမှု၊ ကျွမ်းကျင်မှုနန့် အတွေ့အကြုံတိက နိုင်ငံအသင်း၏ နောက်လာဖို့ စိန်ခေါ်မှုတိကို ရင်ဆိုင်ရာမှာ အခြေခံကျပါရေလို့ FIGC ဥက္ကဋ္ဌ Gabriele Gravina က ထုတ်ပြန်ချက်မှာ ပြောခပါရေ။ အီတလီ အမျိုးသားလက်ရွေးစဉ်အသင်းစွာ ပြီးခဲ့တဲ့ ရက်ပိုင်းက ကမ္ဘာ့ဖလား ခြေစစ်ပွဲမှာ နော်ဝေအသင်းကို 3 ဂိုးပြတ်နန့် ရှုံးနိမ့်ခပြီးနောက် နည်းပြ စပါလက်တီကို ရာထူးက ထုတ်ပယ်ခပနာ ဂက်တူဆိုနန့် အစားထိုးလိုက်စွာပါ။ AC မီလန်နန့် နာပိုလီအသင်း နည်းပြဟောင်း ဂျင်နာရို ဂက်တူဆိုစွာ သူ့နိုင်ငံ အီတလီလက်ရွေးစဉ်အသင်းအတွက် 75 ပွဲ ပါဝင်ကစားပြီးခပနာ 2006 ခုနှစ်မှာ ကမ္ဘာ့ဖလား 8 ခု ရခကြောင်း သိရှိရပါရေ။ ဟုတ်ပါယွင် ကိုတင်ညဦး။ အတစ်ပုဒ်အနေနန့် ကလပ်ကမ္ဘာ့ဖလား အဖွင့်ပွဲမှာ ဘိုင်ယန် 10 ဂိုးပြတ် အနိုင်ရရှိလိုက်ပါရေ။ နေ့ပတ် ဘောလုံးကော်မတီ တာဝန်ယူထားရေ ဘိုင်ယန်မြူးနစ်အသင်းစွာ ဇွန် 15 ရက်နေ့ညက ကစားခရေ ကလပ်ကမ္ဘာ့ဖလား အဖွင့်ပွဲမှာ အော့ကလန်စီးတီးအသင်းကို 10 ဂိုး ဂိုးမရှိနန့် အနိုင်ရရှိခကြောင်း သထောင်းတိအရ သိရပါရေ။ ဘိုင်ယန်အတွက် အနိုင်ဂိုးတိကို မူစီယာလာ 3 ဂိုး၊ ကိုမန် 2 ဂိုး၊ အိုလီစီ 2 ဂိုး၊ မူလာ 2 ဂိုးနန့် ဘိုဝီက 1 ဂိုး သွင်းယူပနာ နယူးဇီလန်ဘောလုံးကလပ် အော့ကလန်စီးတီးအသင်းကို အနိုင်ယူခစွာပါ။ ဘိုင်ယန်မြူးနစ်အသင်းစွာ ကလပ်ကမ္ဘာ့ဖလားပြိုင်ပွဲ သမိုင်းတစ်လျှောက် အကြီးမားဆုံး ဂိုးပြတ် အနိုင်ရရှိမှုအဖြစ် မှတ်တမ်းဝင်နိုင်ခပါရေ။ OFC ချန်ပီယံလိဂ် 13 ကြိမ် ဆွတ်ခူးရရှိထားရေ အော့ကလန်စီးတီးအသင်းစွာ လာဖို့ သောကြာနေ့မှာ ဘင်ဖီကာအသင်းနန့် ရင်ဆိုင်ကစားရဖို့ ဖြစ်ပနာ ဘိုင်ယန်မြူးနစ်အသင်းကတော့ အာဂျင်တီးနားကလပ် ဘိုကာဂျူနီယာအသင်းနန့် ကစားရဖို့ ရှိပါရေ။ အသင်းပေါင်း 32 သင်း ပါဝင်ယှဉ်ပြိုင်နီရေ 2025 ကလပ်ကမ္ဘာ့ဖလားပြိုင်ပွဲကို အမေရိကန်နိုင်ငံက ဇွန် 15 ရက်နေ့မှာ ကလပ်အိမ်ရှင်အဖြစ် လက်ခံကျင်းပလို့ ရှိနီကြောင်း သိရပါရေ။ ဒေနှစ် ကလပ်ကမ္ဘာ့ဖလား၏ ဆုကြေးငွေကို အမေရိကန်ဒေါ်လာ 1 ဘီလီယံ သတ်မှတ်ထားကြောင်းလည်း ဖီဗာဘောလုံးအဖွဲ့ချုပ်က ပြီးခဲ့ရေ မတ်လ 5 ရက်နေ့မှာ ပြောကြားထားပါရေ။ နောက်ဆုံးတစ်ပုဒ်အနေနန့် ဂါဏာ တစ်နှစ်တာ အကောင်းဆုံးဆုကို ကွင်းလယ်လူ ပါတေး ရရှိလာရေ သထောင်းပါ။ ကုန်ခရေ ဇွန် 14 ရက်နေ့က ဂါဏာနိုင်ငံ မြို့တော်အခရာမှာ ကျင်းပခရေ 2025 Ghana Football Award ဆုပေးပွဲမှာ အာဆင်နယ်အသင်း၏ ကွင်းလယ်လူ သောမတ် ပါတေးက တစ်နှစ်တာ အကောင်းဆုံးကစားသမားဆုကို ရရှိခပါရေ။ ကွင်းလယ်ကစားသမား ပါတေးအတွက် ဒေဆုစွာ တတိယအကြိမ်မြောက် ရရှိခစွာ ဖြစ်ပြီးကင် အာဆင်နယ်အသင်းသို့ မပြောင်းရွှေ့ခင် အက်တလက်တီကို မက်ဒရစ် ကစားသမားဘဝမှာ နှစ်ကြိမ် ရရှိခစွာ ဖြစ်ပါရေ။ ပါတေးစွာ ကုန်ခရေ ဘောလုံးရာသီက အာဆင်နယ်အသင်းအတွက် အကောင်းဆုံးခြေစွမ်းပြခပြီးကင် ပရီးမီးယားလိဂ်မှာ ဒုတိယနေရာနန့် ချန်ပီယံလိဂ်ပြိုင်ပွဲမှာ ဆီမီးဖိုင်နယ်အထိ တက်ရောက်နိုင်အောင် အသင်း၏ ကွင်းလယ်မှာ အဓိကနေရာက ပါဝင်ခပါရေ။ အသက် 32 နှစ်အရွယ် ကွင်းလယ်ကစားသမား ပါတေးစွာ ကုန်ခရေ ဘောလုံးရာသီက အာဆင်နယ်အတွက် ပြိုင်ပွဲစဉ် 52 ပွဲ ပါဝင်ကစားပြီးခပြီးကင် ၄ ဂိုး သွင်းယူခပနာ ဂိုးဖန်တီးမှု နှစ်ကြိမ် ပြုလုပ်ပြီးခပါရေ။ ဟုတ်ပါရေ။ ဒေနေ့ညစာပါ သထောင်းအစီအစဉ်ကိုတော့ခ ကျွမ်းမောင်နှမနှစ်ယောက်က ပြောပြပြီးခခဲ့စွာပါ။ အကျွန်တော် RK Princess Media က ထုတ်လွှင့်တင်ဆက်ပေးနေရေ သထောင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနန့် ညစာ 8 နာရီမှာ Facebook, website, YouTube, Telegram channel မှာလည်း ဝင်ရောက်ဖတ်ရှုနားထောင်နိုင်ပြီးကင် Android ဖုန်းတိအတွက် RK Princess Media ရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခပြည်သူပြည်သား မိဘညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပူတိ အေးချမ်းပြီးကင် လိုင်းကြုံတွေ့နေကြရရေ အခက်အခဲ အကျပ်အတည်းတိကို တတူတူ ရင်ဆိုင်ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ ဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ RK Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သထောင်းတိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါရေ။